ܚܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ ܥܣܝܪܝܐ، ܕܪܫܐ 11، الدرس 11. ܐܕܝܘܡ ܫܪܚ ܒܚܕ ܐܕܫܐ ܐܚܪܢܐ ܡܢ ܪܟܝܟܘܬܐ، ܒܬܪ ܡܐ ܫܩܠܢ ܓܘ ܕܪܫܐ ܕܚܫܠܗ ܕܦܝܕܠܗ ܪܟܝܟܘܬܐ ܕܒܥܝܬܐ ܛܝܡܝܬܐ، ܐܟܐ ܒܫܩܠܚ ܪܟܝܟܘܬܐ ܕܒܥܝܬܐ ܩܛܥܢܬܐ، ܐܘ ܡܬ ܩܛܥܢܬܐ. ܐܝܐ ܒܫܒܩ ܠܗ ܝܠܘܦܢ ܥܙܝܙ̈ܐ، ܒܟܬܒܚ ܕܒܥܝܬܐ. ܪܟܝܟܘܬܐ ܕܒܥܝܬܐ ܒܫܘܦܐ ܕܚܕܝܘܬܐ، ܒܟܬܒܚ ܪܟܝܟܘܬܐ ܕܒܥܝܬܐ ܩܛܥܢܬܐ ܐܘ ܡܬ ܩܛܥܢܬܐ، التقاطعية. تعريف ܕܝܗ ܪܟܝܟܘܬܐ ܕܒܥܝܬܐ ܩܛܥܢܬܐ ܐܘ ܡܬ ܩܛܥܢܬܐ، ܝܠܗ ܪܓܫܬܐ ܐܘ ܩܒܠܬܐ ܟܡܝܘܬܐ ܒܥܝܬܐ ܡܢ ܬܓܘܪܬܐ ܠܫܘܚܠܦܐ ܕܒܪܐ ܓܘ ܛܝܡܐ ܕܬܓܘܪܬܐ ܐܣܝܪܬܐ ܒܝܗ. ܝܥܢܝ علاقة بين كمية الطلب ܘܛܝܡܐ ܕܬܓܘܪܬܐ ܐܣܝܪܬܐ ܒܝܗ، ܥܡ ܦܝܫܬܐ ܕܥܡܘܠ̈ܐ ܐܚܪ̈ܢܐ ܣܬܝܬ̈ܐ ܥܠ ܐܟܢܝܘܬܐ. زين، ܫܘܚܠܦܐ ܕܒܪܐ بين ܟܡܝܘܬܐ ܘܛܝܡܐ، ܥܡ ܦܝܫܬܐ ܕܥܡܘܠ̈ܐ ܐܚܪ̈ܢܐ ܣܬܝܬ̈ܐ ܥܠ، يعني الظروف الأخرى. ܗܘ استقرار، ܗܘ ܠܝܬ ܫܘ، يعني معتبر دائمًا الظروف ثابتة ܝܠܗ. ܡܐ ܫܩܠ ܒܚܘܫܒܢܐ ܕܝܗ دائمًا ܫܘܚܠܦܐ ܕܟܡܝܘܬܐ ܘܫܘܚܠܦܐ ܕܛܝܡܐ. ܠܝܬ علاقة مثلًا فيروس كورونا، ܐܢ ܥܡܘܠ̈ܐ ܐܚܪ̈ܢܐ ܡܐܬܪܝ ܐܝܬܠܗ ܡܥܒܕܢܘܬܐ. مثلًا ܐܝܬܠܢ حروب ܫܪܬܐ، ܐܝܬܠܢ زلازل، ܐܝܬܠܢ فيضانات، ܐܢ ܐܝܬܠܢ ܥܘܠܥܠܐ، ܐܢ ܟܠ ܐܝܬܠܗ ܡܥܒܕܢܘܬܐ ܐܩܢܘܡܝܐ ܡܗܐ ܠܐ ܫܩܠ ܠܗ بنظر الاعتبار ܕܐܗܐ ܓܘ ܦܘܠܚܢܢ. ܡܐ ܐܡܪ ܡܐ ܐܝܬܠܗ علاقة، لأن ܐܢ ܐܬܐ ܠܗ ܐܢ ܥܡܘܠ̈ܐ ܟܠ ܡܫܚܠܦ ܐܘܐ، ܟܠ ܡܫܚܠܦ ܛܝܡܐ ܘܟܡܝܘܬܐ، ܡܐܟ ܕܗܘܐ ܠܗ ܓܘ فيروس كورونا، ܡܫܘܚܠܦ ܠܗ ܪܒܐ نظريات، ܡܫܘܚܠܦ ܠܗ ܪܒܐ أمور اقتصادية. فܐܢ دائمًا ܐܩܢܘܡܝܐ ܫܩܠ ܠܗ ܦܝܫܬܐ ܕܥܡܘܠ، يعني ܠܝܬ ܠܗ علاقة إنه وضع اعتيادي ܝܠܗ. ܠܐ ܐܡܪ ܗܐ في وضع كورونا، في وضع كورونا ܟܠ ܡܢܕܝ ܡܫܚܠܦ. ܠܐ ܐܡܪ في وضع الزلزال، في وضع الزلزال ܟܠ ܡܢܕܝ ܡܫܚܠܦ. ܠܐ ܐܡܪ في وضع ܕܩܪܒܐ، في وضع ܕܩܪܒܐ ܟܠ ܡܢܕܝ ܡܫܚܠܦ. ܐܝ لازم ܡܬܒܚ ܠܗ ܒܒܠܢ. ܒܐܬܚ، ܪܟܝܟܘܬܐ ܕܒܥܝܬܐ ܡܬܩܛܥܢܬܐ ܐܟܐ قانون ܕܝܗ، أيضًا ܐܝܬܠܗ ܟܡܝܘܬܐ ܒܥܝܬܐ ܘܐܝܬܠܗ ܫܘܚܠܦܐ ܟܡܝܘܬܐ ܡܢ ܬܓܘܪܬܐ ܐܚܪܬܐ. ܟܡܝܘܬܐ ܬܓܘܪܬܐ ܣܝܢ ܥܠ ܬܓܘܪܬܐ ܨܕ. ܬܪܝ ܬܓܪ̈ܬܐ ܐܝܬܠܗ. زين؟ ܬܪܝ ܬܓܪ̈ܬܐ ܐܝܬܠܗ. ܐܟܐ ܡܠܝ ܡܪ ܠܝ ܐܢ ܝܗܘܐ ܝܕܥܐ ܓܒܪܝܐ ܐܘ الرمز الجبري ܪܟܝܟܘܬܐ ܩܛܥܢܬܐ ܓܠܘܙܐ، سالب، ܡܐ ܒܐܡܪܚ ܟܕ ܐܗܐ ܣܘܟܠܐ ܬܪܝ ܬܓܪ̈ܬܐ ܡܬܡܡܢ̈ܐ ܠܚܕܕܐ، مكملة للأخرى. ܒܫܩܠܚ ܛܘܦܣܐ ܐܠܗ ܕܝܗ. ܘܐܢ ܝܗܘܐ ܝܕܥܐ ܓܒܪܝܐ ܪܟܝܟܘܬܐ ܩܛܥܢܬܐ ܣܝܘܡܐ، موجب، ܟܕ ܐܗܐ ܣܘܟܠܐ ܬܪܝ ܬܓܪ̈ܬܐ ܚܘܠܦܝܐ ܒܡܘܪܝܐ. ܝܥܢܝ ܕܐܡܪܚ ܠܗ ܚܕ ܚܘܠܦܝܐ ܝܠܗ، ܝܥܢܝ ܚܕ بديل ܕܗܝ ܐܚܪܬܐ ܝܠܗ. ܒܥܝܕܢ ܐܢ ܗܘܝܐ سالب ܒܗܘܝ ܡܬܡܡܢ̈ܐ، ܚܕ ܡܟܡܠܐ ܐܚܪܬܐ، ܘܐܢ ܗܘܐ ناتج موجب ܒܗܘܝ ܚܘܠܦܝܐ ܒܡܘܪܝܐ. ܬܕ ܦܗܡܚ ܠܗ ܐܗܐ ܡܢܕܝ، ܒܫܩܠܚ ܛܘܦܣܐ ܠܐܝܐ ܪܟܝܟܘܬܐ ܕܒܥܝܬܐ ܡܬܩܛܥܢܬܐ. ܡܠܝ ܡܪ ܠܝ، ܕܐܙܚ ܛܘܦܣܐ ܡܢܝܢܐ ܩܕܡܝܐ، ܓܘܓܘ ܡܢܝ ܓܘ ܟܬܒܐ، ܚܫܐ ܘܛܝܡܐ ܕܟܝܠܘ ܡܢ ܟܝܐ ܪܡ ܠܗ ܒܦܚܡܘܬܐ ܕ20 ܓܘ 100. ܪܡ ܠܗ. ܬܒܚ ܠܗ كلمة، ܕܪܚ دائرة ܪܡ ܠܗ. ܘܦܠܛܐ ܒܨܪܗ، ܕܪܚ دائرة ܠܒܨܪܗ. ܟܡܝܘܬܐ ܕܐܢܐ ܙܒܢܝ ܠܗ ܡܘܒܕܢܐ ܡܢ ܫܟܪ ܒܦܚܡܘܬܐ ܕ30 ܓܘ 100. ܢܝܬܐ ܠܐܗܐ ܡܨܚ، ܡܐ ܒܕ ܐܡܪܚ ܠܐܟܐ ܐܫܟܚ ܪܟܝܟܘܬܐ ܕܒܥܝܬܐ ܩܛܥܢܬܐ ܐܘ ܡܬܩܛܥܢܬܐ. ܐܟܐ ܟܬܒܚ ܕܒܥܝܬܐ ܐܚܢܝ ܒܕܝܦܚ ܠܗ ܠܕܝܗ ܝܠܘܦ̈ܐ. ܬܡܐ ܡܐ ܐܡܪ ܗܘܐ ܠܢ؟ ܐܫܟܚ ܪܟܝܟܘܬܐ ܕܒܥܝܬܐ ܛܝܡܝܬܐ. ܐܟܐ ܡܐ ܒܐܡܪܝ؟ ܐܫܟܚ ܪܟܝܟܘܬܐ ܕܒܥܝܬܐ ܡܬܩܛܥܢܬܐ ܐܘ مرونة الطلب التقاطعية. ܐܢ ܡܬܒܚ القانون، زين؟ ܬܡܐ EXY. ܬܡܐ ܡܐ ܗܘܐ ED؟ Elasticity of demand، مرونة الطلب. ܐܟܐ ܐܝܬܠܝ EXY. ܐܘܐ ܝܠܗ قانون. دائمًا X ܒܪܫ Y، QX ܒܪܫ PY. دلتا ܐܘܐ تغير ܝܠܗ، تغير. Q ܒܪܫ P. ܠܐ ܡܢܫܚ دائمًا ܡܐܟ ܕܩܡ ܐܡܪܢ ܠܘܟܘܢ ܓܘ أول ܡܐ ܕܡܫܘܪܐ ܠܢ ܦܨܘܠܐ ܬܪܝܢܐ، ܡܐ ܗܘܐ ܥܠܝܐ دائمًا Q، ܡܐ ܢܚܬ ܠܬܚܬ P. دائمًا Q ܗܘܐ ܠܐ ܒܪܝ بالعكس، ܐܢ ܥܒܕܚ ܠܗ بالعكس ܟܠ ناتج ܕܝܢ، ܟܠ ܫܪܝܐ ܕܝܢ ܓܠܛܐ ܒܬ ܗܘܐ. ܐܝܬܠܝ Q على P، ܡܐ ܩܡ ܡܬܢ أرقام ܝܠܘܦ̈ܐ، ܐܢܬܒܚ ܕܝܪܢ ܠܛܘܦܣܐ، ܡܐ ܝܠܗ ܒܐܡܪܐ؟ ܚܫܒܢ ܛܝܡܐ، ܐܝܟܐ لازم ܨܠܐ ܠܬܚܬ. مادام ܛܝܡܐ ܝܠܗ ܒܨܠܐ ܠܬܚܬ. ܗܘ ܝܠܗ ܒܐܡܪܐ ܪܡ ܠܗ، ܝܥܢܝ ܡܐ ܝܠܗ إشارة ܕܝܗ؟ ܓܠܘܙܐ، موجب. ܗܘܠܗ 20% ܛܝܡܐ ܝܠܗ ܒܨܠܝܐ ܐܠܬܚ. منتبهين، إشارة ܡܐܝܟܐ ܡܝܬܢ؟ ܡܢ ܡܚܟܝܬܐ، ܡܢ ܬܢܝܬܐ ܕܝܠܗ موجودة ܓܘ ܫܘܐܠܐ. ܪܡ ܠܗ ܝܥܢܝ موجب ܝܠܗ. ܒܨܪ ܠܗ، ܢܩܨ ܠܗ، ܝܥܢܝ سالب ܝܠܗ. ܦܝܫ ܠܗ قليل ܝܥܢܝ سالب ܝܠܗ. ܡܢ ܐܡܪ ܙܝܕ ܠܗ، ܪܡ ܠܗ، ܡܐ ܝܠܗ؟ موجب. وبالمية دائما ܓܘ 100 ܗܘܐ رقم، ܓܘ ܡܬܩܛܥܢܬܐ ܡܬܒܢܗ. ܡܐ ܝܠܗ ܒܐܡܪܐ؟ ܦܠܛܐ ܒܨܪܐ ܟܡܝܘܬܐ ܕܐܢܐ ܙܒܢܝ ܠܗ ܡܘܒܕܢܐ ܡܢ ܫܟܪ ܒܦܚܡܘܬܐ 30%. ܗܘܠܗ ܟܡܝܘܬܐ ܐܝܟܐ ܝܗܒܝܐ؟ ܠܥܠ. ܩܐ ناقص؟ لأن ܐܡܝܪܗ ܛܠܝ ܒܨܪܐ، ܒܕܪܢ دائرة ܠܐܟܐ ܓܘ ܟܬܒܝ ܛܬܦܐ ܡܢܗ. ܕܐܗܐ ܡܐ ܒܕ ܥܒܕܢ؟ ܒܕ ܥܒܕܢ ܦܠܝܓ. 100% ܚܫ ܠܗ. 100 ܡܢ 100 ܒܐܙܠܝ، ܓܕܡܬܐ ܒܓܕܡܚ ܠܗ ܡܘܚܕܕܐ ܒܐܙܠܝ، اختصار. ܡܐ ܦܝܫ ܠܝ؟ 30 على 20. ܒܕ ܥܒܕܢ قسمة طويلة، ܡܐ ܦܠܛܐ؟ 1.5. ܩܐ ܦܠܛ ܠܗ إشارة ناقص، ناقص على زائد. ܓܠܘܙܐ ܥܠ ܣܝܘܡܐ ܡܐ ܝܠܗ ܓܘ رياضيات؟ ܝܠܗ ܓܠܘܙܐ. ناقص على موجب دائما ܝܠܗ ناقص، وموجب على ناقص ܝܠܗ ناقص. ܦܠܛ ܠܝ ناتج 1.5 بالسالب، بالسالب. دائما ܐܝܬܠܢ ܬܓܪܬܐ ܝܠܗ ܡܬܟܡܠܢ̈ܐ. ܬܓܪܬܐ ܝܠܗ ܡܬܟܡܠܢ̈ܐ، ܠܚܕܕܐ ܡܬܟܡܠܢ̈ܐ ܐܘ ܡܬܡܡܢ̈ܐ. ܬܪܝܢ ܬܓܪܬܐ ܩܐ ܦܠܛ ܠܗ ناتج بالسالب. ܐܟܐ ܠܝܬܢ أكثر من ܚܕ ܐܘ أصغر من ܚܕ ܐܡܚ ܓܘ ܐܕܫܐ ܩܕܡܝܐ. ܐܟܐ ܒܚܙܢ ܡܐ ܝܠܗ، سالب ܠܘ موجب ܠܘ صفر ناتج. ܐܢ ܦܠܛ سالب ܡܐ ܒܟܬܒܢ؟ ܟܬܒܢ ܬܓܪܬܐ ܡܬܡܡܢ̈ܐ ܐܘ ܡܬܟܡܠܢ̈ܐ ܠܚܕܕܐ. ܐܢ ܐܬܚ ܐܠܝܗܝ ܫܟܪ ܘܟܐܝ بالضبط. ܐܢ ܐܬܚ ܟܐܝ ܘܫܟܪ ܝܠܗ ܡܬܟܡܠܢ̈ܐ، ܡܬܡܡܢ̈ܐ ܠܚܕܕܐ. ܩܐ ܚܕ ܡܟܡܠ ܐܘ ܐܚܪܢܐ، ܫܟܪ ܡܟܡܠܐ ܠܗ ܟܐܝ ܘܟܐܝ ܡܟܡܠܐ ܠܗ ܫܟܪ. فبالفعل ܝܠܗ ܬܓܪܬܐ ܡܬܡܡܢ̈ܐ ܠܚܕܕܐ ܐܘ ܡܬܟܡܠܢ̈ܐ. ܓܘܓܚ ܠܛܘܦܣܐ ܬܪܝܢܐ ܕܒܘܫ ܦܗܡܚ ܠܗ موضوع، ܝܠܗ ܒܐܡܪܐ ܚܫܘܒ ܛܝܡܐ ܕܚܒܘܫ̈ܐ ܡܥܠܢ̈ܐ ܪܡ ܠܗ، ܕܪܢ دائرة ܠكلمة ܪܡ ܠܗ، ܒܦܚܡܘܬܐ ܕ15%. ܦܠܛܐ ܠܗܕܐ ܙܝܕ ܠܗ ܟܡܝܘܬܐ ܕܐܢܐ ܙܒܢܝ ܠܗ ܡܘܒܕܢܐ ܡܢ ܚܒܘܫ̈ܐ ܕܘܟܬܢܝ̈ܐ ܒܦܚܡܘܬܐ ܕ25%. ܙܝܕ ܠܗ، ܙܘܡܐ ܙܝܕ ܠܗ ܒܕܪܢ دائرة. ܚܫܒܢܬܐ ܒܕ ܐܡܪܚ ܐܫܟܚ، ܙܘܡܐ ܫܘܐܠܐ ܡܐ ܒܟܬܒܚ، ܡܐ ܒܐܡܪܝ بالأخير؟ ܐܫܟܚ ܪܟܝܟܘܬܐ ܕܒܥܝܬܐ ܡܬܩܛܥܢܬܐ ܐܘ ܩܛܥܢܬܐ. ܠܐ ܐܡܪܝ ܪܟܝܟܘܬܐ ܕܒܥܝܬܐ ܛܝܡܝܬܐ. ܘܒܐܡܪܝ ܡܐ ܝܠܗ ܐܣܘܪܐ ܒܝܢ ܕܐܢܐ ܬܪܝ ܬܓܪܬܐ. ܡܐ ܝܠܗ؟ ܡܬܟܡܠܢ̈ܐ ܝܠܗ، ܚܘܠܦܝܐ ܝܠܗ، ܛܬܦܐ ܡܢ ܡܐ ܝܠܗ ܐܣܘܪܐ ܒܝܢܬܝܗܝ. ܕܐܬܢ القانون ܗܘܠܗ Q ܒܪܫ P، ܐܝܬ ܡܠܚܘܬܐ delta QX ܒܪܫ delta PY، دائما ܥܠ ܡܝܐ ܡܬܚܪܚ Q. ܡܐ ܝܠܗ ܪܡܙܐ ܕܝܗ ܡܬܩܛܥܢܬܐ؟ EXY، ܬܚܪܚ ܠܗ دائما EXY. ܐܝ ܩܕܡܝܬܐ ܝܠܗ ED ܐܢ ܟܬܒܚ ܠܗ ܒܐܢܓܠܝܙܝ. ܐܝ ܚܕ ܡܫܚܠܦܚ ܠܗ ܒܥܝܬܐ ܛܝܡܝܬܐ ܝܠܗ ED. ܐܝ ܦܝܫܐ ܡܗܐ EXY. ܫܘܚܠܦ ܠܗ قانون ܕܝܗ. ܐܟܐ ܠܝܬ ܠܝ P2 Q2 ܡܐܟ ܕܝ ܩܕܡܝܬܐ. ܐܝܬ ܠܝ Q بنسبة مئوية ܒܦܚܡܘܬܐ 100ܝܬܐ، ܘܐܝܬ ܠܝ P ܒܦܚܡܘܬܐ 100ܝܬܐ. ܕܐ ܒܚܙܚ الأرقام. ܗܘܠܗ ܒܐܡܪܐ ܛܝܡܐ. ܐܝܟܐ ܡܨܠܢ ܠܗ ܠܬܚܬ؟ ܟܡܐ ܗܘܝܐ ܛܝܡܐ؟ 15%. ܩܐ ܝܠܗ ناتج زائد؟ لأن ܡܐ ܝܠܗ ܒܐܡܪܐ ܠܝ؟ ܪܡ ܠܗ، ܙܝܕ ܠܗ. ܡܐ ܒܗܘܐ ناتج ܕܝܗ؟ زائد. بعدين ܡܐ ܝܠܗ ܒܐܡܪܐ ܠܝ؟ ܟܡܝܘܬܐ ܗܘܠܗ 25%، ܙܝܕ ܠܗ، ܝܥܢܝ ناتج زائد 25 ܩܐ ܥܠܠ، لأنه ܟܡܝܘܬܐ ܝܠܗ، ܗܘܠܗ ܟܡܝܘܬܐ ܐܡܪܢ دائما ܗܘܝܐ ܥܠܠ. ܕܥܒܕܢ تقسيم، 25 تقسيم 15 ܟܡܐ ܝܠܗ؟ 1.67. ܗܡ ܦܠܛ ܠܗ 1.6، ܠܐ ܝܠܗ مشكلة. ܒܣ ܡܐ ܝܠܗ إشارة؟ زائد. ܡܢ ܦܠܛܐ زائد إشارة، ܡܐ ܝܠܗ إشارة؟ ܐܢܐ ܬܪܝܢ ܬܓܪܬܐ ܝܠܗ ܚܘܠܦܝܐ. ܐܢ ܦܠܛ ܠܗ ناقص ܝܠܗ ܡܬܡܡܢ̈ܐ، ܡܬܟܡܠܢ̈ܐ ܕܐܡܪܚ ܠܗ. ܐܢ ܦܠܛ ܠܗ زائد ܝܠܗ ܚܘܠܦܝܐ. ܝܥܢܝ ܐܟܐ ܠܝܬ ܠܝ أكبر من 1 وأصغر من 1 ܡܐܟ ܐܕܫܐ ܩܕܡܝܐ. ܐܝܬ ܠܝ ܝܕܥܐ، ܐܝܬ ܠܝ ܪܡܙܐ ܕܝܗ ܡܐ ܝܠܗ. ܐܢ ܗܘܐ ܠܗ سالب ܡܐܟ ܛܘܦܣܐ ܩܕܡܝܐ، ܕܐܡܪܚ ܡܬܡܡܢ̈ܐ ܐܘ ܡܬܟܡܠܢ̈ܐ. ܐܢ ܦܠܛ ܠܗ موجب، ܒܐܡܪܚ ܝܠܗ ܚܘܠܦܝܐ. وبالفعل ܐܢ ܐܬܚ ܠܬܓܪܬܐ، ܡܐ ܝܠܗ؟ ܚܒܘܫ̈ܐ ܡܥܠܢ̈ܐ مستوردة، ܘܐܝܬ ܠܝ ܚܒܘܫ̈ܐ ܕܘܟܬܢܝ̈ܐ المحلية، ܝܥܢܝ ܕܝܠܗ ܓܘ داخل بلد. ܝܠܗ بديلة، ܠܐ، ܚܕ بديلة ܕܗܝ ܐܚܪܬܐ. ܬܪܬܢܐ ܚܒܘܫ̈ܐ ܝܠܗ، ܒܣ فرق ܝܠܗ بين مستورد وفرق ܒܣ إنه ܐܝܐ محلية، ܝܥܢܝ ܓܘ ܐܬܪܐ داخل البلد. فܝܠܗ بالضبط، ܝܠܗ ܡܬܡܡ، ܝܠܗ ܚܘܠܦܝܐ ܠܚܕܕܐ، ܝܠܗ بديلة ܚܕ ܠܐܚܪܬܐ. ܕܐܙܚ ܠܡܥܝܪܢܘܬܐ ܝܠܘܦ̈ܐ. ܢܝܒܐ ܪܟܝܟܘܬܐ ܕܒܥܝܬܐ ܩܛܥܢܬܐ، ܫܘܝܐ 0، ܣܘܟܠܐ 0، ܝܠܗ ܬܓܪܬܐ ܫܠܐ ܛܒܝܥܬܐ. ܐܢ ܦܠܛ ناتج ܐܠܝ 0، ܠܐ ܝܠܗ ܠܐ ܡܬܡܡܢܬܐ ܡܬܟܡܠܢܬܐ ܘܠܐ ܝܠܗ ܠܐ ܚܘܠܦܝܬܐ. ܝܥܢܝ ܡܐ ܝܠܗ؟ مستقلة ܝܠܗ، ܬܓܪܬܐ ܠܝܬ ܠܗ علاقة ܒܗܝ ܐܚܪܬܐ. ܕܐܡܪܚ ܫܟܪ ܘܒܢܙܝܢ، مثلا، ܟܘ علاقة ܠܝܬ ܒܝܢܬܝܗܝ. ܒܣ ܐܢ ܐܡܪܚ ܪܕܝܬܐ ܘܒܢܙܝܢ، ܝܠܗ ܡܬܡܡܢ̈ܐ ܡܬܟܡܠܢ̈ܐ، ܚܕ ܡܟܡܠ ܐܘ ܐܚܪܢܐ. ܐܢ ܐܡܪܚ ܚܒܘܫ̈ܐ ܡܥܠܢ̈ܐ ܘܚܒܘܫ̈ܐ ܕܘܟܬܢܝ̈ܐ، ܝܠܗ ܚܘܠܦܝܐ، سلع بديلة. ܒܣ ܐܢ ܐܡܪܚ ܚܕ ܡܢܕܝ ܕܠܝܬ ܠܗ علاقة ܒܐܣܪܬܐ ܒܚܕ ܡܢܕܝ ܐܚܪܢܐ، ناتج لازم ܦܠܛ 0. C ܦܪܡܐ ܝܠܗ ܬܓܘܪܬܐ ܫܠܝܛܒܝܬܐ، ܝܥܢܝ ܬܓܘܪܬܐ X ܝܠܗ ܫܠܝܛܒܝܬܐ ܥܠ ܬܓܘܪܬܐ Y، ܝܠܗ مستقلة عن السلعة Y. ܕܐܗܐ ܒܬ ܐܙܠܚ ܠܐܟܫܐ ܐܚܪܢܐ. ܕܐܗܐ ܟܡܐ ܐܟܫ̈ܐ ܫܩܠܢ ܝܠܘܦܢ ܥܙܝܙ̈ܐ؟ ܪܟܝܟܘܬܐ ܕܒܥܝܬܐ ܛܝܡܝܬܐ ܘܪܟܝܟܘܬܐ ܕܒܥܝܬܐ ܡܬܩܛܥܢܬܐ. ܕܐܗܐ ܐܝܬܠܢ ܐܟܫܐ ܐܚܪܢܐ ܝܠܗ ܪܟܝܟܘܬܐ ܕܒܥܝܬܐ ܡܥܠܝܬܐ، مرونة الطلب الداخلية ܩܪܚ ܠܗ، مرونة الطلب الداخلية. ܒܬ ܐܬܚ ܡܥܪܦܚ ܠܗ ܝܠܘܦܢ ܥܙܝܙ̈ܐ، ܝܠܗ ܦܝܫܐ ܡܘܝܕܥܬܐ ܝܠܗ ܪܓܫܬܐ ܐܘ ܩܒܠܬܐ ܕܟܡܝܘܬܐ ܒܥܝܬܐ ܡܢ ܬܓܘܪܬܐ ܡܬܚܒܬܐ ܠܫܘܚܠܦܐ ܓܘ ܥܠܠܐ. ܬܡܐ ܐܝܬ ܗܘܐ ܠܢ ܛܝܡܐ، ܐܟܐ ܐܝܬܠܢ ܟܡܝܘܬܐ نفس الشي، ܒܣ ܡܐ ܥܒܪܗ ܓܘ ܕܝܗ؟ ܥܠܠܐ. ܐܟܐ ܐܝܬܠܝ نفسه ܕܝܗ ܡܫܒܗ ܠܛܝܡܝܬܐ، ܒܣ ܡܐ ܝܠܗ فرق؟ ܒܫܘܦܐ ܕܛܝܡܐ ܕܪܚ ܥܠܠܐ. ܐܝܬ ܐܟܪܚ ܦܠܝܓ ܛܝܡܐ ܘܐܟܐ ܡܐ ܒܕܪܚ؟ ܦܠܝܓ ܥܠܠܐ. ܝܥܢܝ نفس الشي. Q2 ܒܨܪ Q1، ܒܪܫ Q1، ܦܠܝܓ. ܬܡܐ ܡܐ ܕܪܚ ܗܘܐ؟ ܛܝܡܐ ܬܪܝܢܐ ܒܨܝܪ ܛܝܡܐ ܩܕܡܝܐ ܒܪܫ ܛܝܡܐ ܩܕܡܝܐ. ܐܟܐ ܡܐ ܒܕܐܡܪܢ؟ ܥܠܠܐ ܬܪܝܢܐ ܒܨܝܪ ܥܠܠܐ ܩܕܡܝܐ ܒܪܫ ܥܠܠܐ ܩܕܡܝܐ. ܘܥܠܠܐ ܪܡܙܐ ܕܝܗ ܒܐܢܓܠܝܙܝ ܝܠܗ I، income. I دائما ܒܪܡܙܚ ܠܗ ܪܡܙܐ I، ܕܝܠܗ ܐܬܝܬܐ ܡܢ ܬܢܝܬܐ ܕincome. ܐܟܐ ܐܝܬܠܢ ܥܠܠ، ܒܡܨܚ ܐܡܪܚ ܥܠܠ، ܥܡܘܠܐ ܕܪܟܝܟܘܬܐ ܕܒܥܝܬܐ ܡܥܠܝܬܐ ܗܘܐ ܓܠܘܙܐ ܐܘ ܣܝܘܡܐ. ܐܝ ܗܘܐ سالب ܐܘ موجب، جواب، ܘܗܕܐ ܝܠܗ ܦܪܫܬܐ ܒܝܢ ܬܓܪ̈ܬܐ ܥܝܕܝ̈ܐ ܐܢܢܩܝ̈ܐ ܝܘܬ ܡܬܡܡܢ̈ܐ ܐܘ ܬܓܪ̈ܬܐ ܠܐ ܛܒ̈ܐ. ܬܐ ܕܦܪܫܚ، ܝܠܗ ܬܓܪ̈ܬܐ ܥܝܕܝ̈ܐ ܐܘ ܡܬܡܡܢ̈ܐ ܐܘ ܠܐ ܛܒ̈ܐ، ܬܠܬܐ ܐܟܫ̈ܐ ܐܝܬܠܢ. ܦܐ ܗܘܐ بين السالب وبين الموجب. ܐܘܐ ܥܠܠ ܝܠܗ، ܐܘܐ ܦܘܢܝܐ ܕܝܗ ܬܐ ܕܝܕܥܚ ܠܗ. ܓܘܓܚ ܠܛܘܦܣܐ ܝܠܘܦ̈ܐ. ܕܐܙܚ ܠܛܘܦܣܐ ܕܝܢ. ܩܕܡ ܛܘܦܣܐ ܐܝܬܠܢ ܐܟܐ ܐܝ ملاحظة، ܐܝ ܡܥܝܪܢܘܬܐ، ܐܢ ܝܗܘܐ ܝܕܥܐ ܓܒܪܝܐ ܪܟܝܟܘܬܐ ܕܒܥܝܬܐ ܡܥܠܝܬܐ ܣܝܘܡܐ ܟܕ ܐܗܐ ܣܘܟܠܐ ܝܠܗ، ܬܪܝܢ ܬܓܪ̈ܬܐ ܝܠܗܝ ܐܢܢܩܝ̈ܐ، ܐܟܐ ܒܟܬܒܚ ܫܘܦܐ ܕܥܝܕܝ̈ܐ، ܘܐܢ ܝܗܘܐ ܥܡܘܠܐ ܕܪܟܝܟܘܬܐ ܪܒܐ ܡܢ ܚܕ ܬܪܝܨܐ ܟܕ ܬܓܪ̈ܬܐ ܒܐܝܗܐ ܐܝܟܢܝܘܬܐ ܝܠܗܝ ܡܬܡܡܢ̈ܐ ܐܘ ܡܬܟܡܠܢ̈ܐ. ܡܬܡܡܢ̈ܐ ܐܘ ܡܬܟܡܠܢ̈ܐ ܡܐܟ ܕܐܡܪܢ. ܕܐܙܚ ܠܛܘܦܣܐ. ܐܟܐ ܠܐ ܝܗܒܠܢ ܣܘܪܓܕܐ ܡܐܟ ܐܟܫܐ ܩܕܡܝܐ، ܒܝܗܒܠܢ أرقام، ܒܣ ܐܝ نفس الشي ܝܠܗ. ܐܝܬܠܝ X ܘܐܝܬܠܝ Y، ܐܝܬܠܝ I. ܟܠ ܥܠܠܐ ܒܪܡܙܚ ܠܗ I ܘܟܠ X ܝܠܗ Q. ܒܚܫܒܢܬܐ ܕܡܘܒܕܢܐ ܡܘܒܕ ܬܡܢܝܐ ܚܕܝܘܬ̈ܐ ܡܢ ܬܓܘܪܬܐ X ܒܥܕܢܐ ܕܝܗܘܐ ܥܠܠܐ، ܡܘܒܕ، ܟܠ ܡܘܒܕܬܐ ܝܠܗ Q. ܙܘܡܘ؟ ܟܠ ܪܩܡܐ ܩܕܡܝܐ ܝܠܗ Q، ܟܠ ܡܘܒܕܢܐ ܩܕܡܝܐ ܝܠܗ Q1. ܘܟܠ ܥܠܠܐ ܩܕܡܝܐ ܝܠܗ I1. ܗܘܠܐ ܗܘܠܐ ܙܘܡܘ. Q1 8 ܗܘܠܐ. Q2 20 ܗܘܠܐ. ܚܕܝܘܬܐ. ܡܢ ܐܡܪ ܚܕܝܘܬܐ، ܝܥܢܝ Q ܝܠܗ. ܡܢ ܐܡܪ ܙܘܙ̈ܐ، ܝܥܢܝ P ܝܠܗ. ܝܥܢܝ I، income، ܝܥܢܝ دخل. Q1 ܗܘܠܐ 8، ܘQ2 ܗܘܠܐ 20 ܡܢ ܣܘܐܠܐ، ܘI1 ܐܡܪܢ ܐܟܐ ܐܝܬܠܢ I، I1 ܘI2، ܗܘܠܐ ܩܢܘܢ ܝܠܘܦ̈ܐ، ܐܘ ܒܟܬܒܚ ܠܗ ܓܘ مستطيل. ܡܐ ܝܠܗ ܪܡܙܐ ܕܝܗ؟ ܠܐ ܢܫܚ EI، ܡܬܚܪܢ ܚܕܐ ܓܗܐ ܐܚܪܬܐ. ܐܝ ܩܕܡܝܬܐ، ܒܥܝܬܐ ܛܝܡܝܬܐ ܡܐ ܗܘܐ ܗܘܐ؟ ED. ܐܝ ܬܪܝܢܬܐ ܡܬܩܛܥܢܬܐ ܡܐ ܗܘܐ ܗܘܐ؟ EXY. ܐܝ ܬܠܝܬܝܬܐ ܥܠܠܝܬܐ ܡܐ ܦܝܫܐ؟ EI. EI. ܙܝܢ، ܬܐ ܕܝܕܥܚ ܠܗ ܕܝܠܗ EI. ܫܘܝܐ نفس الشي، ܚܙܡܘ Q2 ܒܨܝܪ Q1 ܒܪܫ Q1. ܦܠܝܓ ܒܫܘܦܐ ܕܛܝܡܐ ܬܪܝܢܐ P2 ܡܐ ܐܬܐ ܠܐܟܐ؟ I2 ܒܨܝܪ I1 ܒܪܫ I1. ܬܘܒܗ ܠܢ ܠܕܝܐ؟ ܝܥܢܝ ܐܢ ܬܚܪܚ ܠܗ قانون الأول ܐܘ ܦܐܫ ܣܢܝܐ. ܒܫܘܦܐ ܕܛܝܡܐ ܡܬܒܚ ܥܠܠܐ. ܒܫܘܦܐ ܕP ܡܬܒܚ I. ܘܒܬ ܐܬܚ ܠأرقام. ܗܘܠܐ. ܐܘ ܫܢ ܦܠܛܚ ܠܗ ܗܕܟܐ ܡܚܕܢܐ ܦܪܫܚ ܠܗ. ܟܡܐ ܝܠܗ Q1، ܟܡܐ ܝܠܗ Q2، ܟܡܐ ܝܠܗ I1، ܟܡܐ ܝܠܗ، ܡܐܟ ܕܐܡܪܝ ܛܠܚ ܡܐܝܟܐ ܒܝܕܥܢ. ܟܠ ܚܕܝܘܬܐ ܩܕܡܝܬܐ ܝܠܗ Q1. ܟܠ ܚܕܝܘܬܐ ܬܪܝܢܬܐ ܝܠܗ Q2. ܟܠ ܥܠܠܐ ܩܕܡܝܐ ܝܠܗ I1، ܗܘܠܐ 100. ܟܠ ܥܠܠܐ ܬܪܝܢܐ، ܡܢ ܚܨܕܐ ܩܕܡܝܐ ܬܪܝܢܐ، ܝܥܢܝ ܓܘ ܫܘܐܠܐ ܗܘܠܐ ܐܬܝܐ بالأخير. ܐܘ ܕܐܬܐ أول واحد ܝܠܗ 1، ܐܘ ܕܐܬܐ بعدين ܝܠܗ 2. زين، ܗܕܟܐ ܒܥܒܕܚ ܠܗ. بعدين ܒܐܬܢ القانون، ܡܥܘܕܢ ܐܢܐ أرقام، ܒܥܘܕܢ ܐܢܐ أرقام، Q2 ܗܘܠܐ، ܘI ܗܘܠܐ 20 ناقص 8 ܒܪܫ 8، ܡܐܟ ܕܐܡܪܢ، ܗܘܠܐ 5، ܦܠܛ ناتج. ܒܩܠܒܢ ܦܠܝܓܐ ܠܥܦܝ بنفس ܕܝܗ، ܘܒܩܠܒܢ ܥܠܝܐ ܠܬܚܬܝܐ ܘܬܚܬܝܐ ܠܥܠܝܐ، ܦܠܛ ناتج ܕܝܝ بالأخير زائد 3. ܡܢ ܦܠܛ ܣܝܘܡܐ ܢܬܓ، ܡܐ ܒܕ ܐܡܪܢ؟ ܬܓܪ̈ܬܐ ܝܠܗܝ ܡܬܡܡܢ̈ܐ ܐܘ ܡܬܟܡܠܢ̈ܐ. زين، ܕܐܡܪܚ ܬܓܪ̈ܬܐ ܝܠܗ ܡܬܡܡܢ̈ܐ ܚܕ ܠܐܚܪܢܐ. ܡܐܝܟܐ ܒܝܕܥܢ؟ ܡܢ الناتج، من إشارة الناتج. ܠܝܬ ܠܗ علاقة ܚܕ أكبر ܡܢ ܚܕ، ܙܥܘܪ ܡܢ ܚܕ، إشارة ܝܠܗ مهم. ܝܕܥܐ ܝܠܗ مهم، ܪܡܙܐ ܕܝܗ ܝܠܗ مهم، ܡܗܐ ܝܠܗ ܓܠܘܙܐ ܠܘ ܣܝܘܡܐ. ܐܟܐ ܦܠܛ ܠܢ ܣܝܘܡܐ، ܦܠܛ ܠܢ موجب، ܕܐܡܪܢ ܐܢܐ ܒܟܬܒܢ ܬܓܪ̈ܬܐ ܡܬܡܡܢ̈ܐ. ܐܟܐ ܡܐ موضوع ܝܠܗ؟ ܐܡܝܪܢ ܐܫܟܚ ܪܚܩܘܬܐ ܕܒܥܝܬܐ ܥܠܠܝܬܐ. ܡܢܬܒܗܚ، ܐܝܬ ܗܘܐ ܠܢ ܛܝܡܝܬܐ ܘܫܩܠ ܠܢ ܡܬܩܛܥܢܬܐ، ܕܐܗܐ ܓܘܓ ܠܢ ܥܠܠܝܬܐ ܕܝܠܗ income، ܕܝܠܗ ܥܠܠܐ. زين، ܕܐܙܚ ܠܗ ܐܡܪܢ ܝܗܘܐ ܝܕܥܐ ܓܒܪܝܐ ܪܚܩܘܬܐ، ܕܐܙܚ ܠܗ ܚܪܬܐ، ܣܝܘܡܐ ܘܥܡܘܠܐ ܕܪܚܩܘܬܐ ܙܥܘܪ ܡܢ 1.7، ܐܝܟܢ ܗܘܝܬܐ ܗܘܝܐ ܬܓܘܪܬܐ ܐܢܢܩܝܬܐ. ܐܢ ܦܠܛ ܠܗ أقل من 1، طلاب، ܐܢ ܦܠܛ ܠܗ ناتج، ܐܝܐ ܕܐܗܐ ܛܘܦܣܐ ܬܠܝܬܝܐ، ܐܟܐ مهم ܝܠܗ ناتج. ܐܢ ܝܗܘܐ ܙܥܘܪ ܡܢ 1.7 ܘܝܕܥܐ ܓܒܪܝܐ ܪܚܩܘܬܐ ܣܝܘܡܐ ܗܘܐ موجب، ܩܕ ܐܗܐ ܬܓܘܪܬܐ ܝܠܗ ܐܢܢܩܝܬܐ. ܛܬܦܐ ܡܚܠܦ ܕܐܬܚ ܠܛܘܦܣܐ ܬܪܝܢܐ. ܥܠܠܐ ܕܡܘܒܕܢܐ أيضا ܐܝܬ ܠܝ ܥܠܠܐ 100 ܕܝܢܪ̈ܐ. ܐܘ ܡܗܐ ܝܠܗ؟ I1. بعدين ܒܥܐ ܠܗ ܡܢ ܬܓܘܪܬܐ ܝܠܗ ܬܡܢܝܐ ܚܕܝܘ̈ܬܐ، ܚܙܘ ܚܙܐ ܠܢ ܚܕܝܘ̈ܬܐ، ܡܗܐ ܝܠܗ؟ Q1. بعدين 150 ܕܝܢܪ̈ܐ ܡܐ ܦܝܫܠܗ؟ I2. بعدين 10 ܚܕܝܘ̈ܬܐ ܡܗܐ ܝܠܗ؟ Q2. ܡܪܬܒܢ ܠܐܟܐ ܐܘܠ ܫܝ ܒܟܬܒܢ ܦܪܫܢ. ܡܐ ܝܠܗ ܥܡܘܠܐ ܕܪܚܩܘܬܐ ܡܥܠܠܝܬܐ، ܡܥܠܝܬܐ ܥܠܠܝܬܐ ܝܠܗ، ܗܐ؟ ܪܚܩܘܬܐ ܕܒܥܝܬܐ ܡܥܠܝܬܐ ܐܘ ܥܠܠܝܬܐ. ܬܒܚ ܐܠܗ ܕܝܗ ܠܝܬ ܠܝ ܛܝܡܝܬܐ ܠܐܟܐ، غير موضوعي ܝܠܗ لأنه ܒܟܬܒܢ قانون Q2 ܡܕܟܪܢ ܒܗ EI ܪܡܙܐ ܕܝܗ ܫܘܐ Q2 ܒܨܪ Q1 ܒܪܫ Q1 ܦܠܝܓ I2 ܒܨܪ I1 ܒܪܫ I1. ܡܬܒܢ أرقام ܕܡܦܠܛܝ ܠܝ، ܦܠܝܓܐ ܦܝܫܐ ܥܦܝܦܐ ܥܠܝܐ ܬܚܬܝܐ ܠܬܚܬܝܐ ܥܠܝܐ، ܦܠܛ ܠܗ ܐܠܝ ناتج ܝܠܗ 0.5، 0.5، ܕܝܠܗ أقل من 1 وموجب ܝܠܗ ܬܓܘܪܬܐ ܐܢܢܩܝܬܐ. ܡܢܬܒܗܢ الناتج ܦܠܛ ܠܗ أقل من 1، ܙܥܘܪ ܡܢ 1 وموجب، ܡܗܐ ܝܠܗ ܬܓܘܪܬܐ؟ ܝܠܗ ܬܓܘܪܬܐ ܐܢܢܩܝܬܐ. مهمة، سلعة مهمة. ܕܐܙܚ ܠܛܘܦܣܐ ܬܠܝܬܝܬܐ. ܝܕܥܐ ܓܒܪܝܐ ܪܚܩܘܬܐ ܕܒܥܝܬܐ ܡܥܠܝܬܐ ܓܠܘܣܬܐ. ܐܢ ܗܘܝܐ موجب، ܐܗܐ ܣܘܟܠܐ ܙܝܕܬ ܥܠܠܐ ܡܒܕܠ ܒܨܪܬܐ ܕܟܡܝܘܬܐ ܒܥܝܬܐ ܡܢ ܬܓܘܪܬܐ ܗܘܝܐ ܬܓܘܪܬܐ ܒܐܗܐ ܐܝܟܢܝܘܬܐ ܬܓܘܪܬܐ ܠܐ ܛܒܬܐ، ܐܘ ܕܐܡܪܚ ܠܗ سلعة رديئة. سلعة رديئة. ܐܢ ܦܠܛ ܠܗ سالب، ܐܢ ܦܠܛ ܠܗ سالب ناتج، ܒܐܡܪܚ ܝܠܗ سلعة رديئة، ܬܓܘܪܬܐ ܠܐ ܛܒܬܐ. ܐܢ ܦܠܛ ܠܗ سالب، ܐܟܐ ܠܝܬ ܠܝ علاقة ܓܘ سالب، ܗܘܝܐ ܙܥܘܪ ܡܢ 1، ܪܒ ܡܢ 1، أهم شي ܦܠܛܐ ܝܕܥܐ ܕܝܗ سالب، ܐܡܪܚ ܝܠܗ ܬܓܘܪܬܐ ܠܐ ܛܒܬܐ ܐܘ سلعة رديئة. ܕܐܬܚ ܚܕܐ ܓܗܐ ܚܪܬܐ ܐܝܬܠܢ ܥܠܠܐ ܕܡܘܒܕܢܐ ܗܘܠܗ، ܐܘ 200 ܕܝܢܪ̈ܐ ܡܗܐ ܝܠܗ؟ I1. بعدين 100 ܚܕܝܘ̈ܬܐ ܝܠܗ Q1، 300 ܕܝܢܪ̈ܐ ܝܠܗ I2، 100 ܚܕܝܘ̈ܬܐ ܝܠܗ Q1، ܘ20 ܚܕܝܘ̈ܬܐ ܝܠܗ Q2. ܝܥܢܝ ܐܢܐ ܒܐܙܠܢ بالتسلسل، ܟܠ ܙܘܙܐ ܝܠܗ I، ܒܣ ܐܢ ܝܠܗ بالبداية ܐܬܝܐ 1 ܝܠܗ، ܐܢ ܝܠܗ بعدين 2 ܝܠܗ. ܟܠ ܚܕܝܘܬܐ ܝܠܗ Q، ܐܢ ܝܠܗ بالبداية 1 ܝܠܗ، ܘܐܢ ܝܠܗ بالأخير ܝܠܗ 2. ܡܨܠܢ بالبداية أرقام ܕܝܗ، بعدين ܟܬܒܢ قانون EI ܫܘܐ Q2 ܒܨܪ Q1 ܒܪܫ Q1، ܦܠܝܓ I2 ܒܪܫ I1، ܒܨܪ I1 ܒܪܫ I1، بعدين ܦܠܝܓ ܦܝܫܐ ܥܦܝܦ، ܦܠܛ ܠܝ ناتج، ܦܠܛܐ ܕܝܗ، ناتج ܕܝܗ ܝܠܗ، ܐܟܐ ناتج ܕܝܗ، ܐܟܐ ܐܝܬ ܠܝ ܒܣ غلطة ܓܘ سؤال يمكن ܐܟܐ، ܡܢ ܚܕܝܘ̈ܬܐ ܠ20، 20 ܝܠܗ 8 ܐܠܘܦܐ ܠܐܟܐ، ܐܝ ܡܕܪܣܚ ܠܗ. ܬܒܚ ܠܐܟܐ ܓܘ صفحة 83، بالأخير، بالنهاية ܓܘ ܛܘܦܣܐ، 20 ܒܟܬܒܚ 8، غلطة ܝܠܗ 20 ܠܐܟܐ ܐܬܝܬܐ ܘܡܢܝܢܐ. ܡܕܪܣܚ ܠܗ ܟܣܠܢ، ܠ8 ܒܟܬܒܚ، ܒܫܘܦܐ ܕ20 ܒܟܬܒܚ 8. ܐܬܐ ܠܝ ܡܦܠܛܝ ܠܝ ܗܘܠܗ 8، ܡܢܬܒܗܘ ܠܝܬ ܠܝ 20 ܠܐܟܐ ܠܐ، 8 ܝܠܗ. لأنه ܓܘ سؤال غلطة ܗܘܐ. ܦܠܛܚ ܘܟܬܒܢ ܦܠܝܓ، ܥܒܕܢ ܥܦܝܦ، ܩܠܒܢ ܥܠܝܐ ܠܬܚܬܝܐ، ܬܚܬܝܐ ܥܠܝܐ، ܡܟܬܒܢ ܓܘ ܐܕܫܐ ܩܕܡܝܐ، ܦܠܛ ܠܗ ܠܝ ناتج النهائي ܕܝܠܗ 0.4، ܡܗܐ ܝܠܗ ܝܕܥܐ ܕܝܗ؟ ܓܠܘܙܐ، سالب. ܡܢ ܦܠܛ ܠܗ سالب، رأسا ܠܐ ܛܒܬܐ، ܡܐ ܒܟܬܒܢ؟ ܬܓܘܪܬܐ ܠܐ ܛܒܬܐ. ܐܝܟܐ ܝܘܚ ܐܚܢܝ ܕܐܗܐ؟ ܓܘ ܬܓܘܪܬܐ ܐܘ ܪܟܝܟܘܬܐ ܕܥܠܠܝܬܐ، ܪܟܝܟܘܬܐ ܥܠܠܝܬܐ. ܡܬܚܪܢ ܝܠܘܦ̈ܐ، ܐܢ ܦܠܛ ناتج موجب ܐܘ ܣܝܘܡܐ ܕܗܘܐ ܪܒ ܡܢ 1.7، أكبر من 1 ܕܐܡܪܚ ܠܗ، ܒܕ ܐܡܪܚ ܝܠܗ ܬܓܪ̈ܬܐ ܡܬܡܡܢ̈ܐ. ܐܘ ܡܬܟܡܠܢܐ. ܐܢ ܗܘܐ ܠܗ ناتج أصغر من 1، ܙܥܘܪ ܡܢ ܚܕ وموجب ܘܓܠܘܙܐ، ܝܠܗ ܡܗܐ، ܝܠܗ، العفو، ܣܝܘܡܐ موجب، ܝܠܗ ܬܓܘܪܬܐ ܐܢܢܩܝܬܐ. ܘܐܢ ܦܠܛ ܠܗ ناتج سالب ܓܠܘܙܐ، ܐܟܐ ܠܐ ܫܩܠܢ ܪܒܐ ܡܢ ܚܕ ܘܙܥܘܪ ܡܢ ܚܕ. رأسا ܡܐ ܒܟܬܒܢ؟ ܝܠܗ ܬܓܘܪܬܐ ܠܐ ܛܒܬܐ، ܠܐ ܛܒܬܐ، ܝܠܗ ܬܓܘܪܬܐ ܠܐ ܛܒܬܐ. ܐܡܪܚ ܠܗ سلعة غير جيدة. ܒܬܢܢ ܚܕ ܓܗܐ ܚܪܬܐ ܝܠܘܦ̈ܐ، ܒܐܡܪܢ ܠܘܟܘܢ إنه ܬܠܬܐ نواتج ܐܝܬܠܢ ܓܘ ܪܟܝܟܘܬܐ ܕܛܒܥܝܬܐ ܥܠܠܝܬܐ. ܓܘ موجب، ܐܝܓܗ ܕܗܘܐ ܓܠܘܙܐ ܒܫܩܠܢ، مهم ܝܠܗ ܕܝܕܥܢ ܪܒ ܡܢ ܚܕ ܝܠܗ ܠܐ ܙܥܘܪ ܡܢ ܚܕ. ܐܢ ܦܠܛ ܠܗ سالب ܠܐ ܝܠܗ مهم ܕܛܥܝܢ ܟܡܐ ܝܠܗ أكبر ܠܐ أصغر. ܒܣ ܟܠ سالب ܝܠܗ ܠܐ ܛܒܬܐ. ܒܣ ܓܘ موجب ܬܪܝ موجب ܐܝܬܠܝ. ܐܢ ܗܘܐ أكبر من 1، ܪܒ ܡܢ ܚܕ ܬܪܝܨܐ، ܡܐ ܐܡܪܚ؟ ܝܠܗ ܬܓܪ̈ܬܐ ܡܬܡܡܢ̈ܐ ܐܘ ܡܬܟܡܠܢ̈ܐ. ܐܢ ܝܠܗ ܙܥܘܪ ܡܢ ܚܕ ܬܪܝܨܐ، ܡܐ ܒܐܡܪܚ؟ ܬܓܪ̈ܬܐ ܐܢܢܩܝ̈ܐ. ܘܒܕܝܪܚ ܐܢ ܝܠܗ سالب ܠܝܬ ܠܗ علاقة ܠܐ ܒܙܥܘܪ ܡܢ ܚܕ ܘܠܐ ܪܒ ܡܢ ܚܕ، رأسا ܒܟܬܒܢ ܝܠܗ ܬܓܘܪܬܐ ܠܐ ܛܒܬܐ ܐܘ سلعة غير جيدة. ܒܬܢܢ ܚܕ ܓܗܐ ܚܪܬܐ ܝܠܘܦ̈ܐ، ܬܠܬܐ ܐܕܫ̈ܐ ܐܝܬܠܢ ܕܪܟܝܟܘܬܐ ܛܒܥܝܬܐ. أول شي ܫܩܠܢ ܪܟܝܟܘܬܐ ܛܒܥܝܬܐ ܛܝܡܝܬܐ ܕܐܝܬ ܗܘܐ ܠܗ علاقة ܒ Q ܘܛܝܡܐ، Q ܘP، ܕܝܗܘܐ رمز ܕܝܗ ED، elasticity of demand. بعدين ܫܩܠܢ ܪܟܝܟܘܬܐ ܛܒܥܝܬܐ ܡܬܩܛܥܢܬܐ ܕܝܗܘܐ delta X على delta Y، Q ܠܥܠ P ܠܬܚܬ، نسبة مئوية ܝܗܘܐ ܒܚܦܝܬܐ ܡܝܬܐ. ܐܕܫܐ ܬܠܝܬܝܐ ܕܩܡ ܫܩܠܚ ܠܗ ܝܠܗ ܪܟܝܟܘܬܐ ܛܒܥܝܬܐ ܥܠܠܝܬܐ ܐܘ مرونة الطلب الداخلية ܕܩܪܚ ܠܗ. ܒܫܘܦܐ ܕܛܝܡܐ ܕܗܘܐ موجودة ܓܘ ܐܕܫܐ ܩܕܡܝܐ ܒܕܪܚ ܥܠܠܐ ܕܝܠܗ I income، نفسه ܕܝܗ Q2 ܒܨܪ Q1 ܒܪܫ Q1، ܦܠܝܓ I2 ܒܨܪ I1 ܒܪܫ I1. ܝܥܢܝ ܐܢ حفظ لن قانون الأول، ܪܟܝܟܘܬܐ ܛܒܥܝܬܐ ܛܝܡܝܬܐ ܘܪܟܝܟܘܬܐ ܛܒܥܝܬܐ ܥܠܠܝܬܐ ܡܫܒܝ ܠܗ ܚܕܕܐ، ܕܡܝ ܠܗ ܚܕܕܐ ܓܘ قانون، ܓܘ قانون ܡܫܒܝ ܠܗ، ܠܐ ܝܠܗ نفس الشيء. ܬܢܘܢ ܚܕ ܓܗܐ ܚܪܬܐ. ܩܝ ܡܫܒܝ؟ ܒܫܘܦܐ ܕP ܡܬܒܚ I. ܩܡܝܘܬܐ نفس الشيء ܝܠܗ، دائما ܡܫܪܚ ܒܩܡܝܘܬܐ ܘܡܦܠܛܚ ܐܕܫܐ ܕܝܗ. ܡܢܬܒܚ ܠسؤال دائما ܐܝܓܗ ܕܐܡܪܝ ܡܐ ܝܠܗ ܐܕܫܐ ܕܪܟܝܟܘܬܐ ܛܒܥܝܬܐ مثلا، ܡܐ ܝܠܗ ܐܕܫܐ ܕܪܟܝܟܘܬܐ ܛܒܥܝܬܐ ܛܝܡܝܬܐ؟ ܐܫܟܚ ܪܟܝܟܘܬܐ ܛܒܥܝܬܐ ܛܝܡܝܬܐ ܡܢ سؤال، لازم ܡܬܒܢ قانون ܕܪܟܝܟܘܬܐ ܛܒܥܝܬܐ ܛܝܡܝܬܐ. ܐܢ ܐܡܝܪܗ ܐܫܟܚ ܪܟܝܟܘܬܐ ܛܒܥܝܬܐ ܡܬܩܛܥܢܬܐ، ܡܬܒܢ قانون ܕܪܟܝܟܘܬܐ ܛܒܥܝܬܐ ܡܬܩܛܥܢܬܐ. ܐܢ ܐܡܝܪܗ ܐܫܟܚ ܪܟܝܟܘܬܐ ܛܒܥܝܬܐ ܥܠܠܝܬܐ، ܡܬܒܢ قانون ܕܪܟܝܟܘܬܐ ܛܒܥܝܬܐ ܥܠܠܝܬܐ. ܪܒܐ ܐܢܢܩܝܬܐ ܝܠܗ ܕܝܕܥܚ ܠܗ ܐܢܐ ܡܢܕܝܢ̈ܐ، ܕܝܕܥܢ ܡܐ ܝܠܗ ܐܕܫܐ ܕܝܗ، ܡܐ ܝܠܗ ناتج، ܒܣܢܩܢ ܠܝܕܥܐ ܕܝܗ، ܒܣܢܩܢ ܠܐܕܫܐ ܕܝܗ. ܐܢ ܣܒܒ ܠܐ ܝܕܥܢ ܐܕܫܐ ܐܠܐ ܡܦܠܛܢ ناتج، ܐܠܐ ܗܘܐ ܠܝ ناتج ܕܝܕܥܢ ܡܐ ܝܠܗ ܐܕܫܐ ܕܝܗ، ܘܕܝܕܥܢ ܐܝܟܐ ܝܘܢ ܐܢܐ، ܓܘ ܕܐܢܝ ܡܠܘܐܐ ܡܢܝܗܝ، ܓܘ ܕܐܢܝ ܐܕܫܐ ܡܢܝܗܝ ܝܠܗ ܡܐܟ ܕܐܡܝܪܢ، حسب ܐܕܫܐ ܕܩܡ ܫܩܠܚ ܠܗ. ܐܢܐ ܬܠܬܐ ܐܕܫ̈ܐ لازم ܝܕܥܢ ܟܠ ܚܕ ܡܐ ܝܠܗ ܡܪܐ ܠܝ ܐܘ ܛܘܦܣܐ، ܡܐ ܝܠܗ ܡܪܐ ܠܝ ܐܘ ܣܘܪܓܕܐ، ܦܠܛܢ أرقام على صفحة، ܡܬܒܢ قانون ܕܪܝܣܬ، ܘܐܝܓܗ ܕܡܥܘܕܚ ܝܠܘܦܢ ܥܙܝܙܐ ܟܠܫ مهمة ܝܠܗ، ܟܠ رقم، ܟܠ ܡܢܝܢܐ ܡܬܒܢ ܒܫܘܦܐ ܕܝܗ. ܐܝܐ ܡܢܝܘܬܐ ܝܠܗ، رياضيات ܝܠܗ، ܝܥܢܝ أي رقم ܡܬܒܢ غلط، أي إشارة ܝܬܒ غلطة، ناتج ܕܝܗ ܟܠܗ ܦܠܛ غلطة، ܘܐܕܫܐ ܕܝܗ ܟܠܗ ܦܠܛ غلطة. فمركزܚ ܠܐܟܐ ܟܠܫ مهمة ܝܠܗ، ܡܪܟܙܢ الرياضيات، ܡܪܟܙܢ القانون، ܡܬܒܢ أرقام صح. أول شي ܦܪܫܢ أرقام، ܟܐ ܝܠܗ 1DE، ܟܐ ܝܠܗ Q2، ܟܐ ܝܠܗ I، ܟܐ ܝܠܗ P، ܟܐ ܝܠܗ، ܐܢܐ مهم ܝܠܗ ܕܦܪܫܢ ܡܢ قانون. ܐܢ ܠܐ ܝܗܒܠܝ ܣܘܪܓܕܐ، ܐܢ ܝܗܒܠܝ ܣܘܪܓܕܐ سهل ܝܗܘܐ رأسا ܦܠܛܢ ܡܢ ܣܘܪܓܕܐ. ܒܣ ܠܐ دائما ܝܗܒܠܝ ܣܘܪܓܕܐ، ܝܗܒܠܝ ܗܕܟܐ ܬܢܝܬܐ ܡܚܟܝܬܐ ܝܗܒܠܝ. ܐܢܐ ܡܦܠܛܢ ܡܢ ܕܗܝ ܡܚܟܝܬܐ، ܡܨܦܛܢ، ܒܥܒܕܢ ترتيب، ܒܬܪ ܡܐ ܕܡܪܬܒܢ ܐܟܐ ܒܣܕܝܪܘܬܐ ܒܟܬܒܢ قانون، بعدين ܡܥܘܕܢ، ܒܩܠܒܢ ܦܠܝܓܐ ܠܥܦܝܦ، ܒܩܠܒܢ ܥܠܝܐ ܬܚܬܝܐ ܬܚܬܝܐ ܥܠܝܐ وهكذا. بعدين ܦܠܛ ܠܝ ناتج، ܡܚܕܕܢ ܡܐ ܝܠܗ ܐܘܐ نوع ܕܝܗ، ܡܐ نوع ܝܠܗ ܡܢ ܕܐܘܐ ناتج، ܡܐ نوع ܝܠܗ ܡܢ ܕܐܝܐ ܕܐܡܪܚ ܠܗ ܬܩܘܠܬܐ، ܡܐ نوع ܝܠܗ ܡܢ ܕܐܝܐ معادلة. ܐܝܐ ܐܢܢܩܝܬܐ ܝܠܗ ܪܒܐ ܝܠܘܦܢ ܥܙܝܙܐ ܩܕ ܝܕܥܚ ܠܗ، ܩܕ ܗܘܐ ܡܠܘܐܐ ܕܝܢ ܕܪܣܬ، ܗܘܐ ܫܪܝܐ ܕܝܢ ܕܪܣܬ، ܩܕ ܝܕܥܢ ܡܦܠܛܢ ܐܕܫܐ ܕܪܣܬ، ܗܘܐ ܐܠܝ ܦܘܠܚܢܝ ܛܒܐ، ܗܘܐ ܬܗܘܐ معقول ܘܗܘܐ منطقي حسب ܡܢܝܘܬܐ ܕܝܠܗ موجودة ܓܘ ܐܩܢܘܡܝܐ ܡܐܟ ܕܩܡ ܫܩܠܚ ܠܗ ܓܘ ܩܕܡܝܐ. ܐܣܘܪܐ ܕܝܘܠܦܢ ܐܩܢܘܡܝܐ ܡܢܝܘܬܐ ܚܝܠܢܐ ܝܠܗ، ܣܒܒ ܬܪܬܢܝܗܝ ܝܠܗ ܐܣܪܢܐ ܚܕ ܒܐܚܪܢܐ، والدليل ܓܘ ܦܨܘܠܐ ܬܪܝܢܐ ܡܐܟ ܕܐܡܝܪܢ ܐܝܬܠܢ ܘܬܚܙܝܐ ܐܝܬܠܢ ܡܢܝܘܬܐ ܪܒܬܐ، ܩܕ ܦܗܡܚ ܠܗ موضوع لازم ܕܗܘܐ ܠܗ رياضيات، ܘܫܩܠ ܡܘܢܝܐ ܡܢ ܕܝܗ ܗܡܝܢܐ إحصاء عن طريق الرسومات ܩܡ ܫܩܠܚ ܠܗ ܓܘ ܫܘܐܠܐ ܟܠܗ ܕܩܡ ܚܝܠܚ ܠܗ ܘܩܡ ܬܢܚ ܠܗ ܐܠܘܟܘܢ.